ຢ້ານອອກມາ ຢ້ານໄດ້ເປັນ ມື້ສັນວັນດີພີ່ນ້ອງ ແມ່ເຖົ້າອຳມາລາຊິເຈາະນ້ຳບາດານໃຫ້ຜູ້ບ່າວມາເຈາະໃຫ້ ທີມງານເກົ່າພີ່ນ້ອງ ທີມແມ່ເຖົ້າແຫຼເນາະ ບໍ່ຕ້ອງຫາຄົນອື່ນພີ່ນ້ອງ ຍາດພີ່ນ້ອງເຮົາເຈາະສ້າງ ຮະ ເອີ ບໍ່ປຸກປູນຊີເມັນມັນກໍເໝັນຕົວະເອີຍ. ໄປເບິ່ງໝໍລຳເລື່ອງຈົນແຈ້ງ ລຳມາ ຈົນໄດ້ກ່ອນລຳ ຈົນໄດ້ກ່ອນລຳ. ສະບາຍດີເດີພີ່ນ້ອງ ສະບາຍດີເບິດສູ່ຄູ່ສູ່ຄົນເນາະ ສະບາຍດີຍາມສາຍໆ ພີ່ນ້ອງເນາະ. ແມ່ເຖົ້າມາລາເພິ່ນຊິຖາງສ້າງ ຮອດຄິວເພິ່ນແລ້ວເພິ່ນວ່າ ຕອນແລກເພິ່ນເຂົ້າບໍ່ໄດ້ພີ່ນ້ອງ ໃຫ້ເພິ່ນມ້າງຮົ້ວເຂົ້າຫັ້ນ ເຂົ້ານັ້ນແລ້ວລົດຈົກເພິ່ນເຂົ້າໄປຈົກ ກໍເລີຍເຂົ້າໄດ້ ເຮັດເປັນປະຕູຮົ້ວຂ້າມໄປເອົາ ບໍ່ຕ້ອງອັນນັ້ນ ຈັ່ງໄດ້ຂ້າມໄປງ່າຍມາງ່າຍ. ເອົາອັນ ໂອ້ ມີເງິນສາກ່ອນກວ່າ ຄົນລະເຄິ່ງ ເອີ ຄົນລະເຄິ່ງກໍຄົນລະເຄິ່ງຢູ່ດອກ ໃຈເຢັນ ໆ ຄັນ 500 ກໍຄົນລະ ເອົາຈິງໆເດີ ກູຊິເວົ້າເດີ ກູເປັນຄົນເສຍປຽບກວ່າໝູ່ເລີຍນະ. ເສຍປຽບອີ່ຫຍັງ? ເມື່ອກ່ອນນັ້ນເປັນໂຮກເປັນດົງ ກູເອົາລົດມາເຖີກ ເບິດເງິນເທົ່າໃດນີ້ນີ້. ເອີ ເອົາ ເຈ້ເພິ່ນເສຍປຽບ ເອົາ ເອີ ບໍ່ຍາກດອກ. ອັນນີ້ແຕ່ຜົວກ່ອນ ເອີ ແຕ່ຜົວຝຣັ່ງ ອອຍຊິຄືນໃຫ້ ຊິຄືນໃຫ້ດອກ ຄ່າເຖີກນະ. ແຕ່ຕອນນີ້ເອົາ ເຫັດເຮົາໄດ້ເນາະ ແລະ ປ່າເຫັດ ປ່າອັນ ປ່າຂີ້ ປ່າອັນຂີ້ຫຼໍ່. ໄປເບິ່ງໝໍລຳເລື່ອງມາພີ່ນ້ອງເອີຍ ເມື່ອຄືນນີ້ບຸນໄອ້ບ້ານເບົາເອື້ອ ເອ ຫົວກິນຫົວຂວມ ທາງໃດແນວໃດບໍ່ມີໄຟ ເຈົ້າຊິສຽບໃສ່ກົ້ນບໍ່? ໃສ່ໄຟເດ້. ບໍ່ ໄຟນັ້ນເຈົ້າຊິເອົາໃສ່ເປີດໄດ້ ເວົ້າຫຍອກເພິ່ນພີ່ນ້ອງ. ສະຫຼຸບແລ້ວພີ່ນ້ອງ ເພິ່ນຊິຖາງສ້າງ ແລະ ໄຟນະເພິ່ນຊິເຂົ້ານຳບອຍ ເພິ່ນຊິຕໍ່ມາເປີດໄດ້ໃນນີ້ ໃສ່ໄດ້ ເອີ ພໍໄດ້ໃສ່ໄດ້ເພິ່ນ ເວົ້າໜ້າຊະ ແປວ່າຄັນເຂົ້າໄຟມັນກະຫຼັກບອຍເຂົ້າແຕ່ 20,000 ນີ້ແຫຼະ ປະມານນີ້. ເອົາໂລດ ຂຸດໂລດ ເຮົາກໍຊິໄປຂຸດ ເອົາລົດຈົກມາຂຸດເອົາຂີ້ດິນເຈົ້າຕື່ມມາພີ້ອີກ. ຊິຂ້ອຍສູງບໍ່? ເອີ ຂອງເຈົ້າສູງຫຼາຍກໍຊິຂຸດອອກມາ ກໍບໍ່ຍາກຊື້ດິນເດ້. ໃຜຈະປິດ? ໝູນໄປພຸ້ນ ໝູນໄປພຸ້ນ ເປີດ ເປີດແລ້ວ ບໍ່ ໝູນໄປ ເອີ ນັ້ນແຫຼະ ເປີດ ປິດ ບໍ່ໄດ້ປິດເດ້ເລີຍ. ບໍ່ແມ່ນສາຍມັນທົບບໍ່? ເປີດແລ້ວໄດ້ ໄດ້ແລ້ວ ນ້ຳນະ. ອ້າວ ເປີດທາງນີ້ບໍ່ແມ່ນຕິ? ເປີດນັ້ນແຫຼະ ນັ້ນແຫຼະ ເປີດນະ. ສະຫຼຸບເດີ່ນສວນບອຍກະຍັງວ່າງເປົ່າພີ່ນ້ອງເນາະ ຍັງ ອັນນັ້ນຍັງບໍ່ຫຼາຍປານໃດ ປະມານ 20 ລົດກໍໜ້າຊິເຕັມສູງພຽງພີ້ແຫຼະເນາະ. ຂະໜາດວ່າຖົມເບິດ 40 ລົດ ຍັງບໍ່ໄດ້ສູງສ່ຳຂອງແມ່ເຖົ້າມາລາຊ້ຳພີ່ນ້ອງ ແມ່ເຖົ້າມາລາຊ້ຳວ່າບໍ່ໄດ້ຖົມໜ້ອຍດຽວໜຶ່ງ ສູງກວ່ານະ. ຄັກຄອງໃສ່ໄກ່ເພິ່ນນີ້ແຫຼະພີ່ນ້ອງ. ແຕ່ວ່າເດີ່ນບອຍກໍກວ້າງສ່ຳກັນຢູ່ ແຕ່ວ່າຍາວສ່ຳກັນຢູ່ ແຕ່ວ່າບໍ່ໄດ້ເຮັດຮູບຕົວຢູ ເພາະວ່າມັນເປືອງເນື້ອທີ່ແໝ. ເພາະວ່າມັນຖີ່ ແຕ່ມັນຊິຕ່ຳກວ່າຂອງລາວ ລາວປູນໜ້ອຍດຽວມັນກໍສູງ. ຂອງເຮົາມັນຕ່ຳແຮງ ເຮືອນພໍ່ທະເລີນ ຕ່ຳ ນີ້ກໍຍັງຕ່ຳ ໜ້າກໍຍັງສູງຈາກພຽງແອວແຫຼະ ກໍຍັງບໍ່ສູງສ່ຳລາວຊ້ຳ ເນາະ. ຂະໜາດວ່າ ຂອງລາວນະ ໄດ້ໃຊ່ນະ ຂອງລາວ ແຕ່ກໍຈົກຂຶ້ນໜ້ອຍດຽວໜຶ່ງກໍສູງ. ສະຫຼຸບເທົ່າໃດຄ່າຖັງ? ຄ່າຖັງກໍສະຫຼຸບກໍຄືປະມານເກົ້າ ບໍ່ໄດ້ປະມານເດີພີ່ນ້ອງ ບໍ່ໄດ້ໂກງ 9,500 ເນາະ. ຄືແບບເຮົາກະ ນ້ຳກໍຊິເອົາຂອງບ່າວອອຍ ເຮົາກໍຊິໄລ່ເງິນຄ່າໄຟໃຫ້ບ່າວອອຍແມ່ນບໍ່? ຄ່າກິນ ປົກກະຕິແລ້ວຊິເປັນຄົນເຮັດກິນໃຫ້ເຂົາເຈົ້າກິນ. ແບບທຸກຢ່າງຄືຈົບຢູ່ ຈົບຢູ່ນຳເຮົາ ເອີ ຈົບຢູ່ນຳເຮົາ ອຳມາລາຖ້າໃຊ້ຢ່າງດຽວ. ຖ້າໃຊ້ຢ່າງດຽວ ບໍ່ໄດ້ຍາກຫຍັງ. ແມ່ນ ບໍ່ໄດ້ຍາກຫຍັງ. ເຂົ້າລາວກໍບໍ່ໄດ້ຫາ ເຂົ້າລາວກໍບໍ່ໄດ້ຫາ ມັນເທົ່າໃດຫາເອງຈັ່ງຊີ້ພີ່ນ້ອງ. ແມ່ນ ໄລ່ຄ່າກັບເຂົ້າ ນ້ຳກິນກໍຄືເຈ້ແລ້ວໄປເລີຍຄ່ະ. ເອີ ລາວບໍ່ໄດ້ເຮັດຫຍັງ ລໍຖ້າແຕ່ເປີດ. ຄືຂອງບອຍຍັງວ່າ 8,000 ເນາະ ລາວເຮັດໃຫ້ ແມ່ນ 8,000 ແຫຼະ ບອຍຫາເຂົ້າຫານ້ຳໃຫ້ເຂົາເຈົ້າກິນເອງ ເຮັດເອງຫັ້ນນະ ນ້ຳກໍຕັກ ແມ່ນ ເອງ ນ້ຳອີ່ຫຍັງປະມານນັ້ນລະ. ນ້ຳນະ ບ່າວອອຍກໍຕັກເອງ ປະມານນີ້ເດ້. ເຂົ້າບ່າວອອຍກໍຫາໃຫ້ກິນ ແລ້ວກໍລາຄາກໍຢູ່ໃນ ແມ່ນ 8,000 8,000 ເນາະ ແມ່ນ. ກໍບໍ່ແພງພີ່ນ້ອງ. ແມ່ນ ກໍບໍ່ແພງ. ກໍໂອເຄຢູ່ ເພາະວ່າເຮົາບໍ່ໄດ້ເຮັດຫຍັງເດ້. ແມ່ນ ຊົມເຮົາ ເຮົາມີແຕ່ຖ້າໃສ່ນ້ຳຊື່ໆ ວ່າງ່າຍຊະ. ຖ້າແຕ່ໃສ່ນ້ຳ ບໍ່ໄດ້ເຮັດຫຍັງເລີຍ. ປະມານນັ້ນ ເພາະວ່າ 8,000 ນີ້ມັນກໍເປັນອັນຖັງໄດໃຫຍ່ເດ້ພີ່ນ້ອງ ມັນທໍ່ໃຫຍ່. ທໍ່ໃຫຍ່ ມີຖືກກວ່ານີ້ຢູ່. ແມ່ນ ມີຖືກກວ່ານີ້ກໍມີ ຖ້າເປັນ ຊິບໍ່ເປັນໄດຈຸ່ມໄດງອຍ ຄືເຮົາໃຊ້ທຳມະດາແທ້ນີ້ກໍປະມານ 6,000 7,000 ນະ. ປະມານນັ້ນພີ່ນ້ອງ. ແມ່ນ ອັນນີ້ມັນເປັນຕົວໃຫຍ່ເດ້ ມັນໃສ່ໂຊລາເຊວໄດ້ ເຂົາເຈົ້າວ່າ. ແມ່ນ ຖອດອັນນີ້ອອກກໍໄປຊື້ໄດໂຊລາມາໃສ່ ແລ້ວກໍຊື້ແຜງມາໃສ່ໄດ້ເລີຍ. 8,000 ພີ່ນ້ອງວ່າແພງຢູ່ບໍ່? ຝັ່ງໄທນະສ່ຳໃດພີ່ນ້ອງ? ແຕ່ວ່າທາງບ້ານເຮົາຍັງປະມານນີ້ເນາະ ເພາະວ່າ ຢ່າງເຂົາເຈົ້າ ຂອງມັນກໍແພງເນາະ. ມັນຂຶ້ນ ເພາະວ່າໄດລາວກໍໃສ່ໃຫ້ໄດໃຫຍ່ເດ້ ໄດຈຸ່ມໃຫຍ່. ເວົ້າຍັງແຕ່ຖັງພີ່ນ້ອງເອີຍ ເຂົ້າໄຟກໍ 20,000 ນະ. ເວລາດຶງເຂົ້າມາຈະຈອດເນາະ. ຂະໜາດໃກ້ໆເດ້ນີ້ນະ ຄັນແມ່ນວ່າໄກກວ່ານີ້ ສາຍໄຟກໍເພີ່ມອີກເດ້ນີ້ ເພາະວ່າ ແມ່ນ ເຂົາເອົາໄລ່ເປັນແມັດ ແມັດ 35 ບາດ. ຂອງຂ້ອຍນະ 12,000 ຂອງຂ້ອຍໄກກວ່າເຈົ້າບໍ່? ໄກແລ້ວເນາະ. ກໍໄກແລ້ວ ເວົ້າເບິ່ງຂອງເຈົ້າພຸ້ນ ຫຼັງຊຸມເຮົາ. ຂອງເຈົ້າຊ່ຳນີ້ກໍຍັງວ່າສູງ ຄືວ່າແລ້ວ ຄູ່ມື້ນີ້ເນາະ ມັນກໍ ຄູ່ມື້ນີ້ກໍແພງ ເຂົາມາເຂົ້າໃຫ້ກໍໃຊ້ 12,000 ບໍ່ລວມຄ່າສາຍໄຟ. ໂອ້ຍ ໄປຂຸດຂຸມ ຂຸດແຮງໆ ອີເທ້າ ເອີ ເຮັດ ຕາມພາສາ ເພິ່ນກໍຊິເໜັງສາຍໄຟເດ້ພີ່ນ້ອງ ທີ່ 9,000 ກວ່າ ເພາະມັນໄກເດ້ ແລ້ວເຂົາເຈົ້າຊິໄດ້ບວກຄ່າສາຍໄຟມາ ຄ່າສາຍໄຟມັນມາຮອດອັນບ່ອນຂອງບອຍພີ້ເດ້ ມາຕໍ່ພີ້ ເປີດຢູ່ພີ້. ແຕ່ຂະໜາດຂອງບອຍນີ້ກໍຍັງໄກນະ. ຂອງເຮົາກໍຍັງໄກ. ວ້າຍ ໜໍ່ໄມ້ຂ້ອຍອອກໜໍ່ແລ້ວ ຫາກໍປູກເມື່ອກີ້ນີ້. ສົງໄສປູກແຕ່ປີແລ້ວ. ໂອ້ຍ ພີ່ນ້ອງເອີຍ ຊິໄດ້ກິນໜໍ່ແຫຼະຂະໜາດນີ້. ໜໍ່ໄມ້ລ້ຽງນ້ອງ ຂ້ອຍກໍຮອດບໍ່ປົງ ຂອງຂ້ອຍຜູ້ຊື້ນະ ຊິຕາຍແລ້ວ. ເບິ່ງ ເຂົາເຈົ້າເອົາມາແລ້ວຖົມແລ້ວມັນຊິບໍ່ອອກແລ້ວບາດນີ້. ມັນເຈົ້າມັນຄືອອກ. ໂອ້ຍ ຄົນປູກເປັນເນາະ. ເນາະ ອັນນີ້ກໍຍັງຊິຊື້ຜ້າຊື້ຫຍັງມາໃສ່ພີ່ນ້ອງ. ເອີ ເອົາຜ້າດຳ ຜ້າດຳມາພຸງ ແລ້ວກໍເປີດນ້ຳໃສ່. ອັນນີ້ກໍຊິເຮັດເປັນທາງເຂົ້າເລີຍພີ່ນ້ອງ ທາງເຂົ້າເນາະ ໄປຫາດິນທຳມະດາ ຂອງລາວຖົມຄືສູງ ສູງກວ່າເຮົາປະມານ 10 ກວ່າເຊັນ 30 ເຊັນພີ່ນ້ອງ. ລາວຈົກເອົາດິນອັນນີ້ເລີຍຖົມ ເພື່ອມັນແຈບລົງກໍຊິແວບລົງຫຼາຍຢູ່ນີ້ ເພາະວ່າມັນບໍ່ແມ່ນລົດ ມັນບໍ່ແມ່ນລົດດຸດມາເຖີກມາອັນ ມາລາບເດ້ ມັນກໍເລີຍຊິສູງແນວນີ້ພີ່ນ້ອງ ເພາະວ່າດິນມັນຍັງບໍ່ແຈບເດ້. ໂອ້ ມັນເປັນລົມໂຄຍຢູ່. ສະຫຼຸບແລ້ວເພິ່ນຊິຖັງແບບຄືກັນກັບຂອງບອຍນະພີ່ນ້ອງ ໄດ້ຈຸ່ມ ຈຸ່ມລົງເລີຍ ຕາຍແລ້ວກໍດຶກຖິ້ມລຸ້ນນີ້. ບໍ່ແມ່ນດຶກຖິ້ມຍ້ອນຫຍັງໃດ ຊ່າງບໍ່ຮັບແປງ. ສະຫຼຸບລາວຖັງບ່ອນນີ້ພີ່ນ້ອງ ບ່ອນນັ້ນນະມັນໃກ້ກັນໂພດ ມັນຈຸ່ມໆໆກັນສາມສີ່ອັນ ກໍເລີຍລາວມາຖັງພີ້. ທາງນີ້ກໍຊິມີນ້ຳຢູ່ດອກ ຕ້ອງຫ່ວງ ເຂົາເຈົ້າເບິ່ງໃຫ້ແລ້ວວ່າມີນ້ຳ ເພາະເຂົາເຈົ້າຮັບປະກັນໃຫ້ເດ້ພີ່ນ້ອງ ຮັບປະກັນນ້ຳໃຫ້ ຄັນບໍ່ມີນ້ຳເຈາະໃຫ້ໃໝ່. ໄຟລາວກະຊິເຂົ້າໄຟນຳບອຍນະພີ່ນ້ອງ ຕໍ່ໄປເປີດຢູ່ພຸ້ນລະ ບ່ອນກະດານໄຟບອຍຫັ້ນລະ ເພາະໄຟລາວຍັງບໍ່ທັນເຂົ້າ ລາວກະຊິເປີດໄປພຸ້ນ ແລ້ວກະໃສ່ນ້ຳລາວກ່ອນ. ຢູ່ບໍ່ນ້ຳ ຢູ່ໄປຈຸ່ມຢູ່ຫ້ອງໃສ່ໄກ່ ເລັ່ງວ່າຫັ້ນວະ. ເຂົາເຈົ້າຊິຂຸດອັນນີ້ແລ້ວພີ່ນ້ອງ. ແໜ້ນໄປເລື້ອຍແລ້ວ. ເບິດມື້ແລ້ວເນາະ ມື້ນີ້ເນາະ ແລ້ວພໍດີເບິດມື້ພີ່ນ້ອງ ຄ່ຳ. ກອງໃສ່ໄກ່ລາວ ຄັນແມ່ນນ້ຳໂຊລາເຊວນີ້ພໍດີເດີພີ່ນ້ອງເອີຍ ເພາະຂອງລາວມັນກວ້າງເດ້ ຍາວ ເພື່ອຊິອ້ອມພຸ້ນນີ້ ເພື່ອເປັ່ງຄູ່ມື້ ຄູ່ມື້ນີ້ບໍ່ລົ້ນດອກເນາະ ນ້ຳພໍດີ ຄັນແມ່ນໃສ່ໂຊລາເຊວປ່ອຍປາເນາະ. ພໍດີໃຫ້ລາວລໍຊິຕັ້ງຕູບນີ້ ແລ້ວກໍໂດດລົງຫຼິ້ນນ້ຳ ລອຍອ້ອມໄປອ້ອມມາ. ລາວໄປວຽກແລ້ວພີ່ນ້ອງ ສາວມາລາໄປວຽກແລ້ວ ເພິ່ນກໍເລີຍວ່າໃຫ້ບອຍມາເບິ່ງໃຫ້ ພຸ້ນແຫຼະ ຊ່ວຍໆ ພຸ້ນແຫຼະ. ສຽມເຈາະລຽບຮ້ອຍ. ໄຫຼໄປນຳດິນເລີຍ. ໃສ່ນ້ຳເພື່ອໃຫ້ມັນເຈາະງ່າຍບໍ່? ສວຍແລ້ວ. ເພື່ອເຂົາເຈົ້າຊິເຈາະແລ້ວນີ້ກໍບໍ່ແມ່ນງ່າຍພີ່ນ້ອງ. ໃຊ້ເວລານະ. ເຄື່ອງປູກລາວນີ້ພີ່ນ້ອງ. ໜໍ່ໄມ້ລາວ ສຳລາວເພິ່ນກໍປູກ ຍັງປູກບໍ່ຫຼາຍປານໃດພີ່ນ້ອງ ປູກມາຮອດແຕ່ໃນນີ້ເນາະ ເພິ່ນບໍ່ມີນ້ຳ ເພິ່ນກໍເອົານ້ຳນຳບໍ່ອອຍແຫຼະຫົດກ່ອນ ແລ້ວເພິ່ນກໍເລີຍວ່າຊິຖາງສ້າງເພິ່ນວ່າ ເພາະວ່າເຂົ້າໄຟມັນແພງພີ່ນ້ອງ ກໍເລີຍ ມັນແພງແຮງເນາະ ບໍ່ອອຍເຂົ້າກໍຍັງເກືອບ 20,000 ເນາະ ກໍເລີຍວ່າບາດມີເງິນກໍຈັ່ງຊິເຂົ້າລາວ ເພາະມັນມີຄ່າເຊົ່າຄ່າຫຍັງອີກເດ້. ລາວຈົກອັນນີ້ກໍດີເດ້ພີ່ນ້ອງ ຈົກອັນນີ້ລະລາວກໍໄດ້ຖົມດິນມາຮອດພີ້ແລ້ວເດ້ເນາະ ບາດນີ້ລາວຢາກຖົມອີກເທື່ອໜ້າກໍບໍ່ຫຼາຍລົດບາດນີ້ເນາະ ກໍດີຢ່າງເດ້ ທີ່ພໍລາວຈົກດິນໃນນີ້ມາໃສ່ເອງ ບໍ່ໄດ້ເສຍເງິນຄ່າດິນ ແຖມໄດ້ຂອງໃສ່ໄກ່ພ້ອມ. ອັນນີ້ກໍຊິເຮັດເປັນທາງເຂົ້າເລີຍ ຍ່າງຂ້າມມາຫາກັນຈັ່ງງ່າຍ ກວ່າຊິໄດ້ແຕ່ລະຢ່າງເນາະພີ່ນ້ອງ ບໍ່ແມ່ນງ່າຍ ຕ້ອງສູ້ຊົນອົດທົນສ່ຳໃດ ເພື່ອຊິໄດ້ເງິນແຕ່ລະບາດ ຊຸມື້ນີ້ເງິນກໍຫາຍາກເນາະ. ສ່ວນດິນບໍ່ອອຍນີ້ກໍພຸ້ນແຫຼະ ຟັງເບິ່ງປີໜ້າຢູ່ດີມີແຮງກໍຈະຊິຖົມຕື່ມເນາະ. ອັນນີ້ກໍຊິໃຫ້ມັນສູງສ່ຳນີ້ແຫຼະ ເພາະວ່າທາງພຸ້ນມັນສູງແຮງແລ້ວເດ້ ທາງດິນພໍ່ເຖົ້າເລີນນະ ມັນສູງຈົນພຽງຫົວແລ້ວ ກໍເລີຍວ່າຊິຖົມແຕ່ສູງສ່ຳນີ້ເນາະ. ທາງໜ້າກໍເລີຍບໍ່ຫຼາຍ ວ່າຊິເຂົ້າມາຫົດສວນພີ່ນ້ອງ ແລ້ວບໍ່ໄດ້ຫົດຊ້ຳ ກໍເລີຍຖ້າແມ່ເຖົ້າມາລາໃສ່ນ້ຳ ມື້ແລງເພິ່ນລະຊິຫົດເນາະ. ນີ້ກໍເລີຍຕຽມກັບເຂົ້າ. ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ ດຽວເມືອຫາກິນເຂົ້າກ່ອນເນາະ. ນີ້ແຫຼະ ແຕ່ລະຄົນກໍມີໂຄງການຂອງໃຜຂອງມັນເນາະ. ໄປແລ້ວພີ່ນ້ອງ ສະບາຍດີ.